Song offline ပူဂါလော်စီဂါ အဝီယိုမွဲဝီ Radio Veritas Asia နန်ခွေလူစမွဲစတော ပပလုံရှုအစရာလန်စခိုတီခိုဒေါ်နော်လော။ ပပလုံရှုအစခိုတီခိုဒေါ်နော် လ website ဖဲ Facebook ဖဲ YouTube ဖဲ Instagram မဒဲ Twitter ဖဲ အခိုနာထန်နေဝေယုံနော်လော။ ပါလ အိုင်ဒိုခိုနာထန်လ website ဖဲလဖာအဂန် account နော်မွဲဝေဒါ pwokaren.rvasia.org နော်လော။ ပါလ အိုင်ဒိုယုစဲခိုနာထန်မလ Facebook ဖဲ YouTube ဖဲ Instagram မဒဲ Twitter ဖဲလဖာဒီအဂန် account နော်မွဲဝေဒါ RVA အိုကရေနော်လော။ အိုင်ကွီဘၣ်ထဘွဲမုၢ်ကွာထောင်အလုတ်ဒီ အထော့ဘူယော မွဲပကနၢ်ဂၢဘၣ် မုၢ်ကနံၤယောအဂန် စတၢ်ထုအပရၢ လိတ်ဆင်ဃံနော်လော။ စမၢ်က အဆၢဒိၣ် 10 နံၣ် အဆၢဖိ 26 2024 အဝ့ၢ်သံချင်လိာ်အသးနီၣ် ပကွဲလိတ်လဂၤနၢ်ဂၢၢ်အဝ့ၢ်သံ ကၢဂၤလိာ်အသးတၢ် သ့ၣ်ယၤဝ့ၢ်လၢအချင်ဆၢၣ်စၢၣ်လၢအဘၣ်တၢ် လ့စိဝ့ၢ်လၢအအောင်နီၣ် အၣ်စၣ်ဝ့ၢ် လၢစမၢ်လိာ်ထီၣ်လိာ်ကျါနီၣ် အခၣ်ထိတ်မွဲထူထူလဲၣ်။ ယ့ၣ်ၡူးချင်ဆၢၣ်ဝ့ၢ် လၢစမၢ်လိာ်ထီၣ်လိာ်အကျါနီၣ် အခၣ်ထိတ်စံးဝဲဒၣ် ပအံၣ်စရ့လးဖုသံၣ်ဧၢ, ခိၣ်နၢ်ဆဲး, ယွၤပကစၢ်နီၣ် မွဲကစၢ်လဂၤဃၢၤလီၤ. အိုင်ယွၤနကစၢ် လၢနသးထၢဖျိးယၤ, ဒဲလၢနသးဆှီထီၣ်အလိၤ, ဒဲလၢနသးကိၣ်သံထီၣ်အလိၤ, ဒဲလၢနဂံၢ်နဘါထီၣ်အလိၤဆဲး။ စၢယိၤမွဲစမၢ်လိာ်အခၣ်ထိတ်လထံလီၤ. နံၣ်ထူလထံနီၣ် မွဲအလၢဂၤအဝ့ၢ်နီၣ်လီၤ. အိုင်ပၢ်လၢနနၢ်ထိတ် ဘိနနၢ်ဆါဒၣ်နဝ့ၢ်အသိးဆဲး စမၢ်လိာ်အဂုၤဂၤ ဒူနၢ်အဝ့ၢ်သံနီၣ် အောင်အ့။ ပကွဲလိတ်လဂၤစံးဝ့ၢ် ဂ့ၤမးလီၤစရၣ်ဧၢ, နစံးယိာ်စၢမွဲစတီယိာ်လီၤ. အဂံၢ်ဘိယီၤ ယွၤအောင်လဂၤဃၢၤလီၤ. လၢအဝ့ၢ်နီၣ်အမံယၤအဂုၤဂၤ အောင်အ့။ စအိုင်ဝ့ၢ် လၢသးထၢဖျိးယၤ, ဒဲလၢသးကိၣ်သံထီၣ်အလိၤ, ဒဲလၢသးဆှီထီၣ်အလိၤ, ဒဲလၢအဂံၢ်အဘါထီၣ်အလိၤတၢ် စအိုင်ပၢ်လၢအနၢ်ထိတ်နီၣ် ဘိအနၢ်ဆါဒၣ်ဝ့ၢ်အသိး မွဲဂ့ၤနၢ်ဒဲးအစလုၣ်ဆိးခါ ဒဲစလုၣ်ထီၣ်အလိၤဒဲးလီၤ. ယ့ၣ်ၡူးသ့ၣ်ယၤလၢအဝ့ၢ်နီၣ် ချင်ဆၢၣ်လၢအကိၣ်သံကိၣ်ဘၣ်တၢ် လီၤဘၣ်ဝ့ၢ် နဝ့ၢ်ဒၣ်ယီၤ နယဲလၢယွၤအဘၢအမုၢ်အ့ လၢခၣ်ထိတ်တၢ် ပအၣ်စၣ်အစၢၤဘၢလၢနဂၤအ့ မွဲကစၢ်ယွၤအစတၢ်ထုအပရၢလီၤ. စဖန်ထယိ တပခွေထလမခူ မုမ့စဖဂဲစလအခါ ဒဘဂခိခိလဝဲ သင်ဒီဝါဒီဒမခူ စထလိနိယွၤအစူအစဘတ မုမ့ထိုင်နလ တပထိုင်ထလလမ့ ရှမ့ထပူဟီလာလူမ စအလီလဖါ လီတလွေပူဟီလာမ စထလိနိယွၤတိုင်ဝေပရှာအဂၤ ပစံတအိယွၤ အစဘတိုင်လပဂၤ ဒဲလုအလုအဘကိုလီကိုနာ စတလမုအစဖ ထဆမုလနကကြ ယွၤစအိုင်လခွေပဂၤကိုနီဒဲ စအအိတ အဝီအအိယွၤ အကတလဖါဒူဝေအမ Tơ phuai, kơplông bu thong lu ti ơ, ya Monday vei, ai du khlai đon ba na ti, lơ lăng khuê lu, RVA, a sa khô thi khô đo, bu yo tu na lo. Sê kô sê ta ba sê, lăng khuê lu, a khô na ti, đe pơma khô lăng sê thong lu na lo. Kơ a yo sa lơ ya ai du lao na mơ đa pơplông bu ti. A sa lu sa khlai no, ao lơ ao khuê wê, ghi ba sai lo. Pơplông lơ pha a lu khlai lơ kơ khlai wê, lơ a lu đa wê, lơ mư sai mư ga găng mơ ghi, lơ sa kô ba kông ti găng mơ ghi na bo. Ni tô wê ti a găng, a lu a khlai, ao lơ khuê ghi ba sai lo. Mơ la na ghi, kơ na na lơ pơtha na khuê, kơ na na mơ lơ pơli pha khuê yong đa, pơ sa lu sa khlai kơ đong no. Lăng ma thang khuê wê na lo. Pơ no đa bu yo ya ai du đe phlao thang sa khlai plông sha khô, bo tô pơkơ nang thang thai găng na lo. Ba la ba sa khlai kơ đong yo na bo, kơ mơ sa lơ, a lăng kơ na na kơ ti a wê lo. I mơ a lăng kơ na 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 bo ti a lơ ê, sa kơ ma da pơ no, kao zi lo. Kơ mei kơ mei na bo, khăng plông lơ yơ thang thai sa khlai plông yo yong đa. Pơsha lơ lơ ti a ba lơ pha mơ ghi. Pơsha lơ a ti a mơ ghi. Kơ kai thang, sa đơ nang thang thai wê ti găng na lo. Sa khlai khăng thai kơ plông na bo, pơtông yi ya lơ sên za u. Na mơ nu la hê, ya ang sên za u. La ne lơ pơplông shô khao no, sa khlai yo, a wê ghi ba sai lo. Sên za u na plông shô kô lơ pe lơ miao a thi. Pe lơ miao a thi. Pơ no tô zi ba sai lơ pe lơ miao a thi yo no. Pơthang phuai mut thai bu, lơ ao lơ teng khăng lu na wê ti kô lơ bai ang teng. Bai ang teng na lo. A yo, i mơ pơma nang thang thai pơtha bu, pơkơ nang thang thai, sa khlai plông lơ a lăng ma, bu no tu na lo. Pơ no tô zi, kơ cha cha, pa ang sa, na ga thang ang khuê mơ nu la hê, ya ga thang ang khuê thi kơ yông ya ơ, pơkơ ang đô ang thi kơ yông pơ no. Sa lơ thi kơ yông no, pơmut thai kô wê lơ kơ ma băng na lo. Kơ ma băng. Kơ ga yo pơkơ ang mi, pơkơ ang đô ang lơ kơ ma băng. Pơ no. No chong đa, a lăng kơ na na kơ kô đe wê đe, đe a lăng kơ na na kơ ta na yo lo. No chong đa bo, thi kơ yông na pơplông kô lơ kơ ma băng na lo. Lơ khu long khu no, pơđa ba sa ô lơ pha ao wê lo. Sa ô a thi ao a thi, la ne pơkô lơ kơ sên bu na ao. Pơyang kô lơ miao mâu ma, pơplông kô lơ kơ sên bu na lo. Đe, sa a thi, lơ pơplông lơ pha ang wê, bo nai thi, hu thi, sa pơ no tu ao wê lo. Sa a thi lơ pơplông ti ta nang khuê kơ mei na mơ đa kli thi lo. Pơyang kô lơ chuê u, kli thi. Sa lơ kli thi yo no, thong mue, pơsha ti, a sa ang sa ao la ao lăng ba a kha, gư gai gư sa, lăng tê lăng kha a kha đa. A wê ti lê khâu ni kli yo a thi yong đa. Ga thai bla lăng wê, su lăng đa wê lơ sa sên thi, kơ na pơ no. Gong na bo sa phăng la đa. A wê ti su wa khuê gong ang phong ang wê na lo. Pơplông kơ na na, tơ neng kơ cha. A wê ti ba ang kli thi. Bo tô, a wê ti kơ ma ni phê kai, ang kơ ao khuê đe, a bư a hu ti, kơ ni a thang, gao thang găng na lo. Pơyang kô lơ chuê u, pơplông kô lơ kli thi na lo. Pơ no tô zi, sa ao wê kơ mei lơ păng lê beng kha, pơplông ti yo no, mơ pơsha lơ a lăng đông lơ păng lê zi. ပယန်းကိုလႄ ပင်လယ်ခူ၊ ပင်လယ်ခူ။ အံၤမွဲပမူထဲကိုလႄ ကၢ်တဒၢ။ သလႄ ကၢ်တဒၢနီၣ် အဝ်တဘျုးမ့ၢ် ကနၢနၢနီၣ် ဘၣ်ဘၣ်သၣ် လၢန့ၣ် ကနၢနၢနီၣ် ပၠါအၢၣ်ဘၣ်။ ဒီးသလႄကၢ်တဒၢနီၣ်သ့ ဘိယီၤ ပၠါသံဒၣ်ဘၣ်လႄ မွဲသၣ်အၢၣ်ကမ့ၢ် လၢအအဝ်လႄသဂဲၣ်သဘၣ် လၢဆၣ်လၢမၢ်ဒၣ်သၢ ဟိုမုံ ဟိုမုံအဝ်လၢာ်လၢာ်ဃ့ဃ့လံ။ ပနီၣ်ကၠီနီၣ်ဘိ ပဒိၣ်ပမုၢ်သံ ပကိၣ်ဘၣ်ကိၣ်တ့ၢ်သံ ပသထ့သယီၤသံ မၤသဖံးသမါယီၤ လၢပၢ်လဲၣ်နဲ ထီၣ်မွဲအထီၣ်ဘၣ်လၢစယီကၤတၢ် အဝဲသ့ၣ်လီၤဖီၣ်ကၢ်တဒၢနီၣ်လီၤ။ ဒီးသချဲလၢခဲကပျိၣ်နီၣ်ဘိ မွဲဒၣ်သကွါအသုးမုၢ် ပလီၢ်သးသကွါအသုးမုၢ် ဘုရင့်တပ်မတော် သကွါအသုးမုၢ် လၢန့ၣ် သချဲပျိၣ်ယီၤနီၣ် အဝ်ဂံၢ်ဘၣ်စဲးလီၤ။ ပဖျိကိုလၢ ခငဲၣ် သကွါအသုးမုၢ်နီၣ် ပဖျိကိုလၢ ခငဲၣ် သုးမုၢ်အဝ်အါ အဂၤဂၤလၢနဂ့ၤ ထီၣ်မွဲပကွါရ့နံၣ်အသုးမုၢ်လၢစဲးနီၣ် ကိးအံၤလၢ ခငဲၣ် သကွါအခငဲၣ် ဘိပစံးစဲးသိး ပကွါအသုးမုၢ် ဘုရင့်တပ်မတော်နီၣ်လီၤ။ ဒီးသချဲလၢခဲကပျိၣ် အယီၤနီၣ်မွဲဒၣ် မုၢ်စဲးမုၢ်ဂၤ ယံာ်ယၢ်ပဒၣ်ဘၣ်လီၤ။ ပလ့လၢ ပၣ်အဃ့ဘုံလုံသာ ပလီၢ်လၢ ဘုံလုံသာမနီၣ်တၢ် ပဂၤထဲအၣ်ဖီအၣ်မနီၣ် ပကိးယံာ်ယၢ်သးဘုံလုံသာလီၤ။ လၢန့ၣ် ပဖျိအသချဲအဝ့ၢ် ခလုခလၤ ခလုခလၤ ခလုခလၤသးနီၣ် မွဲဒၣ်ဘုံလုံသာနီၣ်လီၤ။ ကစၢ်ကၢ်ပၠါဘၣ်သးပျၢ်ထါ ကစၢ်ကၢ်ပၠါကိးဒ့ထဲ လၢပယီၤလၢခီန့ၣ် လၢဂုၢ်ကၠီသး အရှၢၣ်ဘၣ်နီၣ်ဘိမွဲအ့ၣ် ပမူထဲအသချဲအဝ်လၢ ခလုခလၤသးနီၣ်လီၤ။ လၢခဲကပျိၣ်နီၣ်ဘိ ပကိးအံၤလၢ ခဲဒူခူ ခဲဒူခူ သလၢခဲဒူခူနီၣ်မလၢ်ဘိ ပယီၤခီနီၣ်ကွဲးထါလၢပ မြောက်ကောင်း မူမၤသးမီဃီ ကူလံသွးသိး အံၤမွဲအသူၣ်အမ့ၢ်ယၤနံၤဒုနီၣ် နီၣ်ဝီနီၣ်တၢ် ခွါစ့ၢ် ပနီၣ်ကၠီနီၣ်ဘိ ကစၢ်ကၢ် ပၠါသံ မၤန့ၢ်စဲးအမူခွါယီၤတၢ် ချၢဘံထါလၢဘဲၣ်သၢၣ်လၢပၠါအဒံလီၤ မၤဝ့ၢ်ထီဒါလံ ပၠါဒီးဘၣ်လီၤလၢသမှဲၣ်သတီပနီၣ်ဘိန့ၣ် ပနီၣ်နီၣ်ဘိ အဝ့ၢ်ဂံၢ်ဘၣ်စဲးလီၤ။ ပနီၣ်ကၠီနီၣ်ဘိ သချဲပျိၣ်ယီၤနီၣ် ဘၣ်ဝ့ၢ်လံယီၤပဒၣ်နံၣ်လၢအ့ၣ် ပဘၣ်မၤန့ၢ်လၢပထဲဖူဝဲလၢအအီၤလၢသဲင်ခန့် မူထဲလၢအအီၤလၢသဲင်ခန့်နီၣ် သဝ့ၢ်အကၠီတၢ် ပသ့ၣ်ညါဘၣ်သချဲလၢအလၢဘၢ ခဲဒူခူ ပယီၤကိးလၢ မြောက်ကောင်းနီၣ်လီၤ။ သဆၢလၢထီၣ်မွဲဂ့ၤ ကစၢ်ကၢ်လၢမုၢ်နၤခီ ဂၤထၢၣ်သ့လီၤ။ အနီၣ်နီၣ်ဘိ နသံကဒၣ်ယံာ်ယၢ်နီၣ်လီၤ။ ဒီးလၢခဲကပျိၣ်နီၣ်ဘိ ပဖျိကိးလၢ ခနွဲပနီၣ် အရှၢၣ်ဘၣ်နီၣ်ဘိ ခနွဲနီၣ်ဘိ ပမူထဲအသချဲအဝ်ဂံၢ်ဘၣ်စဲးလီၤ။ သလၢခနွဲနီၣ်ဘိ လၢစၢ်ဒၣ်စဲး ပဖျိ မၤကါပူၤကဒီးနီၣ် အဝဲသ့ၣ်တၢ်လၢထံၣ် ထံၣ်မွဲလၢ လၢသ့ဘိ အဝဲသ့ၣ်ဆ့ၣ်ၡိၣ်လီၤစဝ့ၢ် ပနီၣ်ကၠီနီၣ်ဘိ အလၢကစီၣ်နီၣ် ကိးထါလၢ သနဲၣ်ၡိၣ် ၡိၣ်ထၢၣ်ထံၣ် အကၠီနီၣ်ဘိကိးလၢသနဲၣ် ခဲအံၤငါခီနီၣ် မၤသးမီဃီသးသနဲၣ်စ့ၢ်လီၤ။ ပနီၣ်ကၠီနီၣ်ဘိ လၢပကကိးလၢခနွဲအလၢနီၣ် အံၤပကိးလၢသနဲၣ်ၡိၣ်ဘိ ကကဲထၢၣ် ပဖျိအသချဲဂံၢ်ဘၣ်စဲးနီၣ်လီၤ။ လၢခဲကပျိၣ်နီၣ်ဘိ သချဲလၢအမွဲ ကၣ် ကၣ်နီၣ်ဘိ ပသ့ၣ်ညါလီၤ မၤသးဘၢဘၢ အံၤပဃုလၢမ့ၢ်တၢ် မ့ၢ်ခဲလီၤ အယီၤဂ့ၤသ့ၣ်ဝံၤဖးဆၢလီၤ။ ပဖျိကိးလၢ သံလၢယီၢ် သံလၢယီၢ်နီၣ် မွဲဒၣ်ကၣ်နီၣ်လီၤ။ ဒီးလၢခဲကပျိၣ်နီၣ်ဘိ နွဲၣ်ယိၤ အယီၤနီၣ်ဘိ ပဖျိသံကစၢ်ကၢ်သ့ၣ်ညါလီၤ။ ပလ့လၢဝ့ၢ်ဘၢပဂၤထဲအဃ့ နွဲၣ်ယိၤ ပအၣ်လၢဖုလၢ်နီၣ်ဘိန့ၣ် နအၣ်ထဲလၢဖုလၢ် နအၣ်ထဲနွဲၣ်ယိၤလၢဖုလၢ်နီၣ် ဝံၤပနီၣ် အရှၢၣ်မး နွဲၣ်ယိၤနီၣ်ဘိ လၢပဖျိခီနီၣ်ဘိ ကိးအံၤလၢသီကလၢာ် ပနီၣ်ကၠီနီၣ်ဘိ သချဲလၢအလၢဘၢကဒီးယီၤထဲဖူဝဲသ့ၣ်ဧၢ ကနၢနၢကအီၤလၢနသ့ၣ်လၢလီၤ။ ကနၢနၢလၢဝီလၢဖးအသလုသချဲကအီၤဒ်လီၤ။ ပနီၣ်ကၠီတၢ် သချဲပဖျိၡိၣ်အသချဲလၢအီၤထၢဒ်လၢဖး အံၤနသ့ၣ်သ့ၣ်ညါနၤသ့ၣ် အါထၢၣ်ဖိ နသ့ၣ်သုးစူၤလၢ RVA အရိတၢ် ထီနီၢ်ကစၢ်အံၤရၤလီၤလၢဘိ ပသချဲလၢဖး ကလၢာ်ဝ့ၢ်ဃ့ဝ့ၢ်ဂံၢ်ဘၣ်စဲးနီၣ်လီၤ။ ဒီးစဲးလၢယၤအဲၣ်ဒိးလီၤဒ်နသ့ၣ်နီၣ်ဘိ အီၤဒ်ဝ့ၢ်ပယီၤလီၤ။ ပဖျိနီၣ် အသချဲလၢာ်ဝ့ၢ်ဃ့ဝ့ၢ်ဂံၢ်ဘၣ်စဲးလီၤ။ သချဲလၢအအီၤနံၤထၢၣ်မနီၣ်စါနီၣ် အဝ့ၢ်သ့လီၤ။ ပစံးဒၣ်ကျိအဒီနီၣ်ဃု အံၤမ့ၢ်နံၤထၢၣ်နီၣ်ဘိ ဃုဃု ပနီၣ်သိစ့ၢ် လ့ သချဲဖျိလၢဖုထၢၣ်သးနံၤဖျိနီၣ်ဘိ မ့ၢ်ဒၣ် လ့လ့ ပနီၣ်သိစ့ၢ် သချဲဖျိဖျဲ ဖုထၢၣ်လဲသးဘိ ဖျဲဖျဲ ပနီၣ်သိစ့ၢ် သချဲဖျိဆၢ ဖုထၢၣ်သးနံၤဖျိကဲလီၤဆၢဆၢ ဒီးသချဲကဒီးစ့ၢ် လၢပမူထဲအသချဲဘၢနီၣ် သချဲလၢအမၤသးအမူအဖးမနီၣ်အီၤလံ ပစံးဒၣ်ကျိအဒီနီၣ် ဃုဃုဖျဲဖျဲ လ့လ့ထဲထဲ ဝံဝံဆၢဆၢ အီၣ်ဘှံးအီၣ်သး မနီၣ်တၢ် ထဲဖူဝဲပဖျိမုၢ်ထီလိသ့ၣ်ဧၢ ပဝဲဒၣ်ပဆံးကဆံးယီၤ ပအီၣ်ဒဲးလုၢ်သချဲ လၢပကချဲဒၢၼ်လူသၣ် ဘိသိပစလုစချဲကဒီး အသူၣ်အဆီၣ်ကအီၣ်ထၢၣ်ဒဲး ကဃၢၣ်ထၢၣ်မွဲဂ့ၤ ကဃုထၢၣ်မွဲဂ့ၤ ကဘၣ်တီထၢၣ်မွဲဂ့ၤ ဒဲး ကကဲထၢၣ်စဲးအခိၣ်တၢ်နီၣ်လီၤ. ကနံၤအီၤ ယအဲၣ်ဒိးအၣ်ထါနသံၣ်ကိးဒံကိးဂၤဒဲး စချဲလၢအလၢမၢ်လဖးယီၤနီၣ် ပကကျဲးစၢးအၣ်ဃူအၣ်ဃၣ်ထဲအီၤဒၣ် ပကကျဲးစၢးဒုးသံၣ်ယၤလူသၣ် ဘိသိပဆံယီၤ ဘိသိပစလုစချဲထီလၢမၢ်လဂ့ၤ ပကဒၢဒိးစူၤလဲလၢပဖှိၣ်သံၣ်လံသံၣ်ကစၢ်ဘၣ်ကစၢ် ပနီၣ်ဒၣ် ဘိပမွဲဆံဖးဒိၣ်ကဆံအသိးနီၣ် ပစချဲလၢအလၢာ်အဃုယီၤ ကအီၣ်မၢၣ်အီၣ်ဂဲ အီၣ်ဂၢၢ်အီၣ်ခီၣ်ထၢၣ်နီၣ်လီၤ. ဘိသိပစလုစချဲကအီၣ်မၢၣ်အီၣ်ဂၢၢ်အီၣ်ခီၣ်ထၢၣ်နီၣ် နၤဒဲးယၤပှ့ၤကိးဒံကိးဂၤဒဲး ပမူဒါအီၣ်ကၠီဒၣ် မွဲပကမၤထၢၣ်ဘၣ်ကိးဒံကိးဂၤဒဲးလၢ်စ့ၢ် မွဲပဖျိကိးဂၤကမၤန့ၢ်ဖံးကဲ အၣ်ကုၢ်အီၣ်ဃ့ၢ် ဘိၣ်ဃူသးထီၣ် အီၣ်ဆီၣ်အီၣ်ချဲး အီၣ်စီအီၣ်မၢ အီၣ်လၤအီၣ်ဖၢ နၢဒုၣ်နၢဒါ ဂၤဘၣ်ဂၤတၢ် အဲၣ်လိၣ်လၢဘျ့ အဲၣ်ထၣ်ထံး ယဲၢ်သ့ၣ်ယဲၢ်ဝၣ် ခးဘျ့ကိးကၢ်လၢ်စ့ၢ် စခိၣ်သတးလီၤ. စၢၣ်ပူၤ တပှဲၤထံသိၣ်ထီၣ်လီၤဒဲး ဖုဒုမုၢ်ဖုဒုခွါသီယိၤ မုၢ်ကနုာ်ယီၤ မွဲထီၣ်ရယိၤလၢထီၣ်လၢယၤၡၢဖီပူၤလၢဖး စထံၣ်လၢဒိၣ်လၢယိၤအကၠီ ယၤနနၢ်ဆၢဃံဘှါ ကရၢလၢနသံၣ်ၡၢဘိသ့ၣ်လၢနီၤ ခိၣ်နၢ်ဘၣ်လၢစမၢလၢသးဃုအံၤဖၢ ကိးဂၤဒဲးစဲး။ ကဲ အကွံဘၣ်ခိၣ်နၢ်စၢပူၤသံးဒဲး ဖုဒုမုၢ်ဖုဒုခွါသီယိၤ အဆၢထၢၣ်သးဃုမုၢ်ကိးဂၤဒဲးန့ၣ် မုၢ်ကနုာ်ယီၤ မွဲထီၣ်ရယိၤလၢၡၢစထံၣ်လၢဒိၣ်လၢယိၤအကၠီ နနၢ်ကရၢလၢနသံၣ်ၡၢအခုၣ်တၢ်နီၣ်မွဲဝ့ၢ် ဖိမုၢ်လၢသံၣ်ယၤဖးခိၣ်တၢ်ၡၢပူၤနီၣ်လီၤ. ခိၣ်နၢ်ဂီၤထီၣ်န့ၣ်ဂၤန့ၣ် ဖုဒုမုၢ်ဖုဒုခွါသီယိၤ လၢကစၢ်အိၣ်ပထိၣ်ဖိဝဲနံၤဂၤနီၣ် လ့စၢၣ်စၢၣ်စၢၣ်လီၤ. အထိၣ်ဖိဝဲနံၤဂၤနီၣ် ရှၢၣ်ကဂၤကဲဒူၣ်ဝ့ၢ်ကဂၤနီၣ်လီၤ. အဝဲခွါနီၣ် ကဲဒူၣ်ဘိ လ့ထိၣ်လဲၣ်နီၣ်လၢသံၣ်အဖးနီၣ်လီၤ. အဖိခွါဝဲဒၣ်ရှၢၣ်ဘိ လ့ထိၣ်လဲၣ်နီၣ်လၢသံၣ်အမူနီၣ်လီၤ. ဖုဒုမုၢ်ဖုဒုခွါသီယိၤ သံၣ်နီၣ်ပကိးဝ့ၢ်လၢပယီၤကီၢ်မွဲဝ့ၢ်မံၤမီၢ် ထီၣ်န့ၣ်ဒၣ်န့ၣ် နနၢ်န့ၣ်တၡၢမၢနသံၣ်ကသံၣ်ယၤစ့ၢ်မွဲအံၤဧါ နသံၣ်လၢသံၣ်ယၤဒဲးဘၣ်စၢ်ဝဲထီၣ်န့ၣ်ဒၣ်န့ၣ် အထိၣ်ဖိဝဲနံၤဂၤလ့လၢယၤအထီၣ် စခဲချၢန့ၣ်တၢ် ဘၣ်မံထၢၣ်လၢဖၢသးနီၣ်လီၤ. ဖိဖၢမုၢ်လၢ်အီၣ်ခဲကစၢ် ပရှၢၣ်ဖိအသံၣ်မူနီၣ် အဖိဖၢလၢဝဲဒၣ်နီၣ်လီၤ. ဖုဒုမုၢ်ဖုဒုခွါသီယိၤ သံၣ်ပူၤနီၣ်ဖၢလၢဂီၤ လ့အီၣ်လၢပကဲဒူၣ်ပူၤအသံၣ်ဖးအဂုာ်လၢတၢ် ပကဲဒူၣ်ဖိနီၣ်ဂၤထၢၣ်လၢကစၢ် ကိးဂၤထၢၣ်လၢအဖုၣ် ဝၢဖုၣ်ဂၤထၢၣ်လၢနထူၣ်ဝ့ ယသံၣ်အဖိဖၢလၢနဒၣ်ဧါ အဖုစံးဆၢထဲ ဝၢဝဲ အဃၣ်ဝီ နသံၣ်အဖးအဖိဖၢလၢကန့ၢ်ဧါ အဝဲစံးဆၢထဲ အမွဲနသံၣ်အမူဖၢလၢနီၣ် အါလၢနသံၣ်မူအဂုာ်လၢလၢသု အထိၣ်ဖိဝဲနံၤဂၤ အစချၢအလိၣ်သးဂီၤ လ့ထီၣ်လၢပစံရၢၣ်ခွၣ်အီၤနီၣ်လီၤ. ပကဲဒူၣ်လၢဂၤအထီၣ်အီၤဘိ ဖံးလၢအံၤပစံရၢၣ်ခွၣ်ထီၣ် အါအါန့ၢ်လၢနီၣ် ပရှၢၣ်ဖိလၢဂၤနီၣ် လီဝ့ၢ်သံၣ်မွဲတီရီနီၣ်လီၤ. လၢခဲထၢၣ် အထိၣ်ဖိဝဲနံၤဂၤနီၣ် လ့ထီၣ်ထဲလၢထံခၢၣ်စှၤအီၤနီၣ်လီၤ. စှၤနီၣ် ကိးအနၢ်ဆါသံၣ်အထိၣ်ဖိဝဲနံၤဂၤနီၣ် လၢအမ့ၢ်ယၤဂီၤ အစၢဝ့ၢ်စၢအဂဲၢ်လံာ်မံနီၣ်လီၤ. လၢပကီၢ်ခိၣ်ချၢယီၤ စၢအဂဲၢ်အဆီၣ်ထၢၣ်ဒဲးအဖျဲၣ်ထၢၣ်နီၣ်မန့ၢ်လဲၣ်. နံၤမံကမံနီၣ် အစၢဝ့ၢ်စၢအသူၣ်အအါထၢၣ်နီၣ်မန့ၢ်လဲၣ်. သၢမံကမံနီၣ် လၢကီၢ်ခိၣ်ချၢယီၤ စၢအဖီၣ်ၡူၣ်ထၢၣ်နီၣ်မန့ၢ်လဲၣ်. လၢခဲထၢၣ်ကမံနီၣ် စၢအလၢအဲၣ်လၢကွံထၢၣ်နီၣ်မန့ၢ်လဲၣ်နီၣ်လီၤ. အံးထၢၣ်ဘၣ်လံာ်သၣ်စီၣ်ဘိ ဂဲၤလီၤဖံးန့ၢ်အယၤလၢနသံၣ်အဃၣ်ထၢၣ်န့ၢ်စၢအဂဲၢ်နီၣ်လီၤ. အဝဲခွါအကဲဒူၣ်ကဂၤနီၣ် ထဲအဃၣ်ဝ့ၢ်ကနံၤဒဲးကဒုးနံၣ်နၢစၢ်အံၤ လၢခဲနီၣ်ထၢၣ်န့ၢ်အသးအထံသိၣ်ထီၣ်စ့တၢ် ဒဲအက့ၤအထံသိၣ်ထီၣ်စ့ အစၢဖံးကိၣ်ဖံးတဲနီၣ်လီၤ. လ့ထီၣ်လၢအထံသိၣ်အယံၤကစၢ် အထံသိၣ်ထီၣ်စ့နီၣ်အစၢ ဝၢအထံသိၣ် နမ့ၢ်နနၢ်ဂ့ၤနၢ်အ့ၣ်န့ၣ် မ့ၢ်ဘၣ်မနုၤလဲၣ်. မွဲအထံသိၣ် စှၤအစၢထၢၣ်ယၤစၢအဂဲၢ်သံးကပၤနီၣ် ယအဃၣ်နံၣ်နၢမံအ့ၣ်ဝိ ယသးဆၢဒူဒူဒ့ ယဂဲၤလၢနအီၤနီၣ်လီၤ. အံၤမွဲပနီၣ်နလါဝဲအထံသိၣ် ယကဘၣ်မၤဆၢနၤမနုၤလဲၣ်. အဆိၣ်ထၢၣ်ကထုးနီၣ် လၢကီၢ်ခိၣ်ချၢယီၤ စၢအဂဲၢ်အဆီၣ်ထၢၣ်ဒဲးအဖျဲၣ်ထၢၣ်နီၣ်မနုၤလဲၣ်. အထံသိၣ်ယီယီလီၤ ယအဘျုးထၢၣ်ယသံၣ်မူဂၤအိၣ် လၢကီၢ်ခိၣ်ချၢယီၤ စၢအအုထၢၣ်အဖျဲၣ်ထၢၣ်ဒ့ၣ်နီၣ်လီၤ. ကဲ လၢခဲကမံ နကအစၢယၤနီၣ်မနုၤလဲၣ်. လၢကီၢ်ခိၣ်ချၢယီၤ စၢအသူၣ်အအါထၢၣ်နီၣ်မနုၤလဲၣ်. အနၢ်နၢ်အထီဘိယီၤ ယအလုၢ်ထၢၣ်ယထိၣ်ဖးထံအိၣ် အသူၣ်အအါထၢၣ်ဒ့ၣ် သူၣ်ဖိပသံၣ်လဲၣ်နီၣ် ဂၤထၢၣ်လၢလၢအလၢတီၢ်နံၣ်ထံယၤအ့ၣ်ထံသိၣ်ဧၢ. လၢခဲကမံနီၣ်ထံသိၣ် စၢအဖီၣ်ၡူၣ်ထၢၣ်နီၣ်မနုၤလဲၣ်. လၢကီၢ်ခိၣ်ချၢယီၤ စၢအဖီၣ်ၡူၣ်ထၢၣ်နီၣ် ကအီၣ်မ့ၢ်ဘှဲၣ်လၢသုထံသိၣ် မွဲအံၤဧါ. အံၤမွဲပနီၣ်ဘိ လၢခဲထၢၣ်စၢအဂဲၢ်ကမံနီၣ် လၢကီၢ်ခိၣ်ချၢယီၤ စၢအလၢအဲၣ်လၢကွံထၢၣ်နီၣ်မနုၤလဲၣ်. အထံသိၣ် လၢကီၢ်ခိၣ်ချၢဖၢယီၤ ယလံခွါစသးဂ့ၤနီၣ် လၢအဲၣ်လၢကွံအနၢ်ထၢၣ်ဒ့ၣ်ထံသိၣ်ဧၢ. အထံသိၣ်လၢဂၤ စံးဆၢဘိယီၤသိးနီၣ်လီၤ. အ့ၣ်ထံသိၣ် ယသးဆူၣ်လၢထၢၣ်ဘိယီၤလီၤ ယစ့ၢ်ကိၢ်စ့ၢ်တၢ်နၤဒူဒူဒ့ၣ်ထံသိၣ်ဧၢ. ပကဲဒူၣ်လၢဂၤထဲန့ၢ်ဝဲဒၣ်လၢအယံၤနီၣ်လီၤ. ကဲ ဖုဒုမုၢ်ဖုဒုခွါသီယိၤ မုၢ်ကနုာ်ယီၤ နနၢ်လီၤအံၤဘၣ်နသံၣ်ၡၢနီၣ်မွဲဒၣ်ထီယီၤလီၤန့ၣ်. ကဲ ဖုဒုမုၢ်ဖုဒုခွါသီယိၤ မုၢ်ကနုာ်ယီၤ ပစထံၣ်လၢဒိၣ်လၢအခဲအံၤလၢခွဲးဝဲဒၣ်ယိၤဘိ ၡၢပူၤယီၤလၢအအိၣ်ထၢၣ်နီၣ် နနၢ်ကလီၤဖံးန့ၢ်အထါအံၤနသံၣ်လၢခဲမုၢ်နုာ်မးန့ၣ်. ၡၢပူၤယီၤ ပထိၣ်ဖိဝဲပူၤနံၤဂၤ စှၤမကၢအနၢအံၤဘိသ့ၣ်လဲၣ်နီၣ် အခိၣ်ခိၣ်နၢ်ဘၣ်လၢစမၢလၢသးဃုာ်အဖၢ ကိးဂၤဒဲးစဲး. ဖုဒုမုၢ်ဖုဒုခွါသီထၢၣ်လၢ မွဲနသံၣ်ကလၢာ်ဃ့လၢစကိးဘၣ်ကိးသံအီၤတၢ် မွဲနသံၣ်ကအီၣ်ကံၢ်ဒူၣ်စသၢၣ်ဂ့ၤသးဂ့ၤ လၢနသံၣ်အသးခ့ၣ်ဖၢ လၢနသံၣ်အစသးမၢၣ်ဖၢ ကိးဆၢကိးထၢၣ်ဒဲးလါစဲး. ဖုဒုမုၢ်ဖုဒုခွါသီထၢၣ်လၢ စခိးစတၢ်န့ၣ်. လီၤ. အိုင်ကွီဘၣ်ထီၣ်ဘှၢ်ကံလိထီၣ်အလိၤ မွဲနသံၣ်လၢဃွံထၢမၤဝံၤလုၢ် ကစၢ်ယွၤအစစူၢ်ဂံၢ်စူၢ်ဘှါ အစအိၣ်စကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ်.